ဒီနေ့6ရက်6လ2022ခုနေ့ဘုရင်တို့ရခိုင်ပြည်နယ်ဗုဒ္ဓတက္ကသိုလ်နဲ့မြောင်းတပတ်စင်တာတွင်နဲ့ဆင်ကျင်းပါလေရှိသောနိုင်ယုံလတရားစကံတနည်းပဲ6လပိုင်းတရားစကံဒီနေ့ဘယ်နေ့ရဲ့မြောင်းနေ့လေးရဲ့မြောင်းနေ့တနေ့တားရဲ့နောက်ဆုံးချိန်ပေါ်လားသစ္စာတရားလေးတွေကိုပေါ်ကြနာကြပြည်လို့ကြားရမှာမလို့တော်မနေ့ကဟောခဲ့တဲ့တရားတော်လေးကိုဆက်ပြီးတော့ဒုတိယပိုင်းကိုဟောပြီးမှဖြစ်ပါတယ်ဗလတ်သုတ်တံအရှိကတရားဒုတိယပိုင်းပေါ့နော်အဲဒါဒီတရားတော်မြတ်ကိုဟောပေါ်ကြောင်းကြားတော်မူခဲ့တဲ့ဘုရားရှင်ပုံတော်မဆာပုံတော်တဏ္ဍာကဘုရားတို့တည်းဝမ်းမြကြမယ်အာယုပြုပြီးလက်ရှိတာသံဗုဒ္ဓဇန္တိမာလောကိသတ္တမသုဒ္ဓတိတေလောဓမ္မောတိတိဓမ္မောဝေဒောသံဃောလူကနာသေဝိတောအရမဇောဒတိတေလော7400တောင်များမြောင်သာဝန်သူတော်တရားဒီကုသောယောင်ကြီးဖြင့်ဤကြီးချမ်းမြေစွာထသောသံဃောလောကနာတိဝိတောသံဃာတော်ပေါင်းပြုသောจิตတယဇောဝံယုံရှင်ရဲ့အတ္တိလေးကိုပါပိထသောသံဃောရဇာတိမဘုရားတူသောတိတေကိုစัจ ज ကဝနာရာယတန်လေးသူယုံဆောင်ဝေကြီးသည်ဓမ္မောဝိတောမောင်တကာတို့၏အချောအလင်းတကာတို့၏အမောင်ဆုမိုင်မေအဝိဇ္ဇာတိဟုသောမောင်ငယ်ကြီးကိုပဏ္ဍိုဒနာပဏ္ဍိုဒတုတ္တရာတေသနာဉာဏ်ယုံဝါဖြင့်ကောင်းစွာထွန်းတော်လေးအောင်ပဲ့တုတ်တော်မူခဲ့ပါလိမ့်မည်ဓမ္မကဝန္တအမောင်ပဲ့ခွင့်အလေးကိုဆောင်တော်မူခဲ့ပါသောမြတ်စွာဘုရားအာမေယာမကမောင်ပဲ့ခွင့်လေးကိုဆောင်တော်ကြကုန်သောသာတော်သမီးတော်ပြရပဲ့တော်တို့သည်နမောကာယဝစီမနောရှိနေယေအင်းစလေညွန့်ကြောလက်စုံဟုကရှိခိုးဥညွန့်ကြပါတော်သည်မြတ်စွာဘုရားဘုရားဣတိနသစ္စာဝိစိတ္တံတောလုတံဘောတုပြန်၍ဟောမန်သောဝိစိတ္တသစ္စာပဏာမဇဂဟုယောဘတရဇေပူဇော်ရသောကုသိုလ်စေတံတရာဆုံးအားတို့ကြောင့်တပ်ပိပိလူရဲ့ရဲ့နတ်ပြပြဗျာမာမတိကံပင်သောလုံးစုံ၏ပြေကောပါဠိတော်တတ္တဝမန္တမြအနန္တတို့သည်ပါဠိတော်သို့ယောသာမြယကွေသို့ယကွေသမြမြို့တဲသို့မြို့တဲသမြဤနေသို့ပြည်နေသမြတိုက်သူတဲသမြနိုင်ငံသို့တေကသမကဘာသို့ကဘာသတို့သည်တမ္ပအန္တရာယောလုံးစုံသောပိပာအန္တရာယံသို့မန္တမြတို့သည်ဝိညာဉ်တန်တို့ပိညာပဲ့ဒုက္ခမင်္ဂလာဤကောင်းကျိုးချမ်းသာမင်္ဂလာပေါင်းတို့သည်ဘာဝံတို့၏ဤကစားနေပံရောက်သည့်ကာလ၌အာစိတ်ချွေလန်း၍ကြဉ္ဉံမာမာချမ်းချမ်းသာသာချိန်နိုင်ကြပါစေကုန်သတည်းကဲအာလောရိယဘုညတ်တာစွာထိုင်ပြီးတော့တရားဟောကြားတရားနာကြည်ကြမည်ရိယာဘုညတာတော်ထံချမ်းသာသလုံးထိုင်တဏှာရင်တွင်မှာသဒ္ဓါနဲ့ပညာကိုအဖို့ပြုပြီးတော့ကိုယ်တော်ကောင်းမှုဉာဏ်ဉာဏ်စုဆိုတဲ့အတိုင်းလောကမှာကိုယ်တော်ကောင်းမှုကိုနေ့စဉ်နေ့တိုင်းစုစည်းပါထို့ကိုယ်တော်ကောင်းမှုဟာဒီဆောင်လာတဲ့အကြောင်းသစ္စာသစ္စာဆောင်းမှမလဲဘဝနှုံနှုံကောက်တဲ့ကောင်းပြီကုသိုလ်ဆိုတာသစ္စာသစ္စာဆောင်းရဲ့ဒီလိုပါများမှတပြည်ပြည်တပြည်ပြည်ပြည်လုံးလာတယ်ဥပမာရှာလို့ပုံတုပြနေစုခြားတော်ဘုံလေးညပထမခြားတော်ငယ်လေးတပြည်ပြည်နဲ့ခြားတော်ဘုံကြီးဖြစ်လာတယ်လို့ပဲပြားနေရလေပထမပြောင်းအောင်နေသေးလေးပဲအနေငယ်လေးဒါပေမဲ့ကြာလာတဲ့အခါမှာပြောင်းအောင်ကြီးကြီးဖြစ်လာသလို
ရှာကိုအုံတုပြားနေစုရှာကိုဥပမာပြုပြားကဲ့သို့စုရတယ်။ဒါပြင်းပြီးစုစည်းမှာများလာတဲ့အခါပြားအုံပြီးဖြစ်တာ။ပြီးတော့အဲ့ဒီပြားအုံတွေမှာရှိတဲ့ပြားရည်တို့ဒီပြားကောင်လေးတွေကအလုံးဝေးကွာသောနေရာတွေကဟိုကတကောင်းဒီကတကောင်းအဲ့လိုဝေးလံခေါင်းထိတဲ့နေရာတွေမှာသွားပြီးတော့ပတ်ဝန်းကျင်လေးတွေစားသုံးတာ စားလို့ပြီးတော့မှစုကြတပြည်းပြည်းတပြည်းပြည်းတပြည်းပြည်းနဲ့စုပြီးတော့ပြားရည်တွေအများကြီးဖြစ်သွားတယ်။ပြားတကောင်ရဲ့စုစည်းကိုအနည်းငယ်စုစည်းကြည့်နေပြားအုံကြီးတွေမှာပြားဖြစ်ဘိန်းတော့တကောင်ကတော့ဆောက်ပြီးသွားရင်တော်နေသက်ပင်ကြီးတပြည်းမှာတွေ့ရပြားအုံကြီး အဲ့ဒီပြောင်းလို့ဘယ်လောက်ရှိရလဲဝါကြပြန်လောက်ရှိတယ်ဘယ်လောက်ရှိတယ်ဆိုအဲ့ဒီပြင်ကလည်းအောက်နှားထိရောက်ဂျီလိုအန်လေအကြီးအောက်ပဲကြာဝါတဲ့ပြန်လောက်ရှိတယ်ဒီကလည်းနေတော့ပြန်သုံးရနလာသုံးသုံးလာလေးလာလောက်ရှိတယ်အဲ့ဒါပြီးတော့အဲ့ဒီအပင်ရင်းမှာပြောင်းအုံလေးတွေ ပုံပေါင်းပါနေရာကျော်လောက်ရှိပြောင်းအောင်ငယ်လေးပြန်ပြီးဘလောက်များစဉ်းစားမိတယ်ပေါ့အနားရောက်ပထမတော့ရန်ရှာချက်ချင်းတယ်သူ့ဘာမှမလုပ်တော့သူတို့ကရန်မရှာဘူးရိုးရိုးလေးပဲသူတို့နေကြမေတ္တာလေးပို့ဖို့ဩတရိစ္ဆာန်ဒီသူတို့ကဒီလောက်ဖြစ်ဖို့တဲ့အလွန်စုစည်းရလိမ့်မယ်နဲ့ပေါင်းများကြီးစုရ အမြဲရည်စူးလိုက်တဲ့ပြောင်းအုံကြီးဖြစ်တာရေရဲနဲ့မှာကုသိုလ်ကောင်းလို့ဆိုတာလည်းအဲ့ဒါလိုပဲနာတို့ဒီဖျားရဲ့ဆုံးမလိုက်နာကျင့်သုံးနေနေနေနဲ့တနေ့သီလလေးတွေကိုစောင့်သိသမာဓိတရားဝိပဿနာတရားတွေအဖန်ဖန်ထက်တဲ့စူးစမ်းပါများတာလို့ရှိရင် တိလာခိုင်မြဲလာတမာတိတိခိုင်မြဲလာတယ်ပညာတိခိုင်မြဲလာမယ်မေယသေးတဲ့တိလာတွေရလာမယ်ငပေါ်သေးတဲ့တမာတိတွေပေါ်လာတယ်မကင်းသေးတဲ့ပညာတွေကိန်းလာမယ်စိတ်ထဲမှာသူပြောင်းအုံကြီးတွေကိုကြည်ပြီးတော့ဩငါတိတဲ့တဲ့အရှင်ကစပြီးအရှင်ကြီးကျင့်တော့ကျင့်သုံးလာခဲ့တဲ့တိလာတမာတိပညာတရား ပြောင်းအုံကြီးလိုပဲစုကြည့်လာ။ငါရဲ့နှလုံးသားထဲမှာဓမ္မရှိလာတယ်။စိတ်ထဲမှာပြောင်းအုံကြီးကြီးကိုစိတ်ထဲမှာကြည်လို့ပြီးတော့ငါတကူလည်းနေနေလာခဲ့တယ်။တင်တော့ငယ်ရွယ်ချင်း လုံးလုံးလာအောင်စောင့်ခြင်းနဲ့တိလာကိုရှိခံပြီးတော့ဘုရားဆုံးမလို့ငါလိုက်နာကျင့်သုံးတာလည်းတို့တာချာဘယ်လိုပဲနေရာနေရာဘာအန္တရာယ်မှလည်းမရှိဘူးမိမိဘုရားကြမဲ့အန္တရာယ်မပေးဘူးဘာဖြစ်လို့အန္တရာယ်မပေးတယ်ဒီဘုရားဆုံးမကိုလိုက်နာကျင့်သုံးတာလို့ ညာဘုရားရှင်ဆုံးမကိုလိုက်နာကျင့်သုံးထားတဲ့ပုဂ္ဂိုလ်ကိုချမ်းသာတယ်။တရားကြီးရဲ့ဆုံးမတရားတော်မြတ်ကိုလိုက်နာကျင့်သုံးတဲ့ပုဂ္ဂိုလ်ကိုချမ်းသာတယ်။ချမ်းသာခြင်းရဲ့တောင်းတရားဘုရားဆုံးမ။သစ္စာဘုရားရှင်ရဲ့သာသနာတော်ထဲမှာ သီလတိက္ခာသမာဓိတိက္ခာပညာတိက္ခာဒီတော့တိက္ခာ၃ပါးချမ်းသာစေခြင်းရဲ့အကြောင်းတရားပဲ။နာမည်တဲ့သီလတရားတွေသိရေးကြီးတယ်။ခဏလေးကပြောခဲ့ဘလတရားဆိုတာအင်းအားဆိုတာရှိတယ်။လောကမှာအား
Tanda bala tambahan
Dina bala tamana tadi bala tamana tamadi bala tamana dinya bala tamana ga tamana pisone taradi mo guru se ni pisone taradi ko in ali ri nalona de ma che da me dina di u song in ali che da me tadi di tamadi di dinya di ko in ali nalona de ma che da de pogo di in ali chi อาชีโทอีอาชีได้ปกโตติเมฆเจบาจิตเตยะโกจิตุงไหนเลยอาชีได้ปกโตกุตุอลุมันเนี่ยที่อารมณ์ปิโลไหนเลยสุดาตถาอาลีชื่อนี่โตก้องเนี่ยกุตุอลุติญาณๆลงนี่โตไอ้กุตุก้องมุเตยะนี่ ชีนี่เนี่ยปุ๊บกูก็กองมุโดเนี่ยอเมนะนิวานี่เนี่ยปุ๊บก้องเนี่ยอายุนี้บวชอเมนะด้วยชีนี่เนี่ยปุ๊บก็ภาวะไปด้วยลามะภาวะไปด้วยอีนี่อีเจนก็ภาวะผิดอีนี่อีเจนก็ภาวะอเมนะสินตาสิตะ ตวะเนี่ยหมอกูอุปมาเลยนะกูไอ้หนอมัสสาพยัญชินะเพ่อาชินบาบุละมะทีสุดาฉิเดอนาเมอุชินบาบุไอ้นี่บาบุละมะทีอะล้อมเลยอ่ะโอ้อนุมัตตะติมัสสาพยัญชินะเพ่จอกเราตาตนะนอก ตัวว่าเวสสะโตဖြစ်နေနေခဲ့ဒီခဲ့ထို့ချင်းမှာတေသကဗုဒ္ဓရှင်မြတ်တွေဒီမကောင်းဖြစ်တဲ့အချင်းသူကစေတီကြီးပြီးတော့စေတီတေသကဗုဒ္ဓအဲဒီစေတီလူတဲ့ကိုဘုရားရှင်ရဲ့ ตานนามะนองพ่นแลนดันตอตัวนอกกระดิเมสอเวเลติระตองอนาเมเลยันโดตะบาตูมีนองมุเกเดตุตะจองตานาโลริยอยะนาปุริยอปิสกะพุทธานิตุติฉอกโลมาตานาตรียอตานาปายอตุเวสสะโตผิดเนตุวะสีริตุตะเนอีสีริตุตะเนยะตอปุตุกองมุโลจองตะบี้ตอ สุสุโรเปยชินะเจตตังตะยิโตตาวะกะสุยะปิโตอนาเกเมตตังอิยังแกตุผิยะบาลุอิอะเตชีโรเมอนาเกเมตตังปุพพะผิยะบาลุอิเจตตังสุจังเมสีหลุเรหลุเรมาติสุไกตัง ยะหันนะพิยะเดคันนะปรินิพพานสัญญะเดนี้กะตะวิตะอนาเกมะตะโพพิยะวะลุอิโกโตปิโลเดปิโลเดมาติสุอุเวตังโทชิงโนงะปิโลละแกเดกุโตสีนะนุติตานะมะชอกโลตุปริวาริมาจินเนปิโตลุวะนะวะริโอจินเนจินเนเดอนาเกมะโลกะเดเกเนวะพิ ก็เนี่ยสอบเรียนเพื่อนละคําตัวเฮาชั้นตาตัวว่าเนี่ยมีตาสูงมาก็ปริตันเลยก็ผิดผิดแล้วก็ผิดแล้วก็มวยคว้าละคําในเดิมมาก็ไปซีซีได้กับงายจองอ่ะตัวอสาขึ้นเนี่ย ดูเล็ดทะกุละกูไอ้นี่งาชีก็นอกลุตะมิวชั้นเดียวว่าพอมีไอ้นี่ตะชีก็ไปญี่ปุ่นงาชีจองไอ้ไอ้มาก็แหวไปแล้วไอ้มาควบสิไปโหมาเลยยีมีแล้วอยู่นอกตรงเนี่ยมา
ူနေရပဲညံ့တော့လေတဲ့သူကစေတရားတဲ့ကိုသူကြောအဆောက်အဦလူတန်းတဲ့ကိုသံဃာတော်လေးတရင်တော်တို့ဇယက်ကြီးလူတွေကြောင့်ကြီးလူခဲ့တဲ့ကိုသူတွေအဲ့ဒီကိုသူကောင်းကောင်းလို့ကြောင်းတဲ့ငောင်းငောင်းငောင်းနဲ့မှညံ့တဲ့ဆက်နေတော့တိုက်ခန်းနဲ့မှနေရတယ်လို့ပဲချမ်းသာတာနေရတယ်အကြောင်းလေးကြောင်းအဆောက်အဦတွေရဲ့အခြေစုကအဲ့ဒါလိုခြေစုများသူတော်ဘာကဲတော့ကျင်းမြောင်းတဲ့နေရာလေးမှာအမီဝေါ်မိုးနဲ့မှနေခဲ့တဲ့ညီမလေး၁၂နှစ်တက်ခန်းနဲ့မှနေရတယ်ချောင်းချောင်းချီချီပဲသူရဲ့အတိတ်ကကုသိုလ်စေတနာရဲ့တက်တယ်ကိုပြောလို့လည်းကုသိုလ်ရဲ့စေတနာတက်တယ်ကြောင်းအဲ့ဒီတော့ဘယ်အချိန်မှလာတဲ့သူကနောက်အိမ်ဒီမှာတော့ပြည့်တော့ကလေးတော့ရောက်ကြတယ်ဟိုမိသားစုမှာလည်းဟိုနေရောက်သတိမရှိဟာပြောလဲကြတာမပြောပါဘူးအဲ့ဒီတရင်းလေးကိုကြားလာတဲ့အခါကျတော့ဟိုတောင်းတဲ့ဘက်ကကြားတယ်ကလေးကြီးအဲ့ရောနာဝနဲ့သူတို့ကလည်းအဲသူတို့သားလေးပေါ်လာအရှင်ခံတယ်မဟုတ်ဘူးကျွန်တော်တို့ကရေမအဆုံးကိုမှချက်ဝဲရေမအဆုံးကကျွန်တော်တို့ပိုင်တယ်ဟွာဟွာတဲ့သူတို့ပိုင်အဲ့ဒါနဲ့တရားရုံးပါတယ်ချက်ချတော့ဒီလကဟိုမှာ6လဒီမှာ6လနေစီပါဘူးလားဒွိကူလားဒွိဆိုမိဘ2ယောက်အမေ2ယောက်အဖေ2ယောက်သူ့ဘောကံကောင်းတာပါပရမကိုယ်အောင်နေခဲ့တဲ့မိဘနှပန်းကလည်းစီမံလာပြီးဒီဘက်မှာမွေးစားဟိုငါးဝန်းနဲ့ရတဲ့မွေးစားလိုက်တဲ့အမေဘာအဲ့မှာ6လနေခဲ့တယ်အသက်80နော်လူဝတ်ကြောင့်လည်းနေခဲ့တာတက်တာ80နေခဲ့တယ်ပြီးတော့မှအသက်80ပြီးတော့မှသာသနာတဲ့ကိုဘုရားရှင်သာသနာတဲ့ရောရောက်လာအဲ့80ပဲရှိ160ပဲရှိဘာလို့လာပါ့ချီကျေးဇူးဘလောက်အန်အောဝဲကောင်းတယ်ဆိုဘာကုသိုလ်ကြီးလဲဘာတတ်တယ်ရှိခဲ့တယ်ပြောခဲ့ပြီခဏတည်းပါရဟန်းသံဃာတော်ဆေးရည်လူတန်းနဲ့ကျောင်းအဆောက်အဦလူတန်းနဲ့ဇေယျလေးလူတန်းနဲ့အဲ့တလို့လူတန်းနဲ့ကုသိုလ်ကောင်းလို့ဒီအလုအယျကျိုးပေးတယ်နောက်ဆုံးသူမတူအောင်ကျိုးပေးတယ်သူမတူအောင်ကျိုးပေးတယ်အဲ့ဒီတော့အရာတိုင်းမှာယဟန်ဖြစ်စီလူစီမြေဒီပုဂ္ဂိုလ်ဆိုဘဝတန်ဖိုးရှိတယ်ဆိုတယ်တန်ဖိုးရှိတဲ့ပုဂ္ဂိုလ်တန်ဖိုးကိုသိတယ်ပေါ့တန်ဖိုးရှိတံဘိုးကိုမသိရင်လောကစေတနာသည်သိရင်ရှိတယ်တတဘလောတော့တတဘလောန္တရာတိသောအင်းအာတိသာသနာဗုဒ္ဓမြတ်စွာသာသနာတော်မြတ်ကြီးမှာပဋိဒိဋ္ဌိဖို့လို့လေမြတ်စွာဘုရားရှင်ရဲ့သာအနောမြတ်မှာတရားတရားပြည့်စုံတဲ့ပုဂ္ဂိုလ်တွေတရားတရားပြည့်စုံပြည့်ဝတို့သည်တဲ့ကုသိုလ်မှန်တယ်များဒီအကုန်ဖြစ်တယ်အကုန်လုံးဖြစ်တယ်အဲ့ဒီတော့တရားတရားနဲ့ပြေဝလာခဲ့တဲ့ဉာဏ်တရားကောင်းတဲ့အလုံးမှန်တဲ့မြတ်ကြီးမြန်မြန်လုံးနေတယ်ကောင်းတဲ့အလုံးမှန်တဲ့မြတ်ကြီးမြန်မြန်ပြည့်လုံးနေတယ်မကောင်းတဲ့အလုံးမှန်တဲ့မြတ်ကြီးဝေးဝေးကခြောက်ခါတတ်ဘာဖြစ်လို့တော့အတ္တရဲ့အတ္တဘဝတဏ္ဍာမှာပြည့်လုံးလာခဲ့တဲ့ကုသိုလ်စေတနာတရားတည်းဆုံးအောင်သံသရာတစ်ချောင်းလုံးတစ်ချောင်းလုံးတစ်ချောင်းလုံးนี่มาဒီစေတနာကအကျိုးပေးတယ်စေတနာဘုကမ္မဝရာမပြောတဲ့စေတနာကောင်းကံကောင်းတယ်စေတနာသရာတရားနဲ့ပြည့်ဝတဲ့ပုဂ္ဂိုလ်တို့ယဟန်ဖြစ်ဖြစ်လူဖြစ်ဖြစ်မြည်သည့်ပုဂ္ဂိုလ်တို့ကိုယ်တော်လုံးတွေမြန်မြန်ဆောင်ရနေကောင်းတဲ့အလုပ်တွေကိုမြန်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 စီမံတယ်စီမံဖန်တီးတယ်ပါလို့လေဘုရားဆုံးမရှိနေလို့
ဒါကြောင့်ဘုရားဆုံးမဩဝါဒကိုမုတ်ချမှတ်သွေးလိုက်နာပြီးမှယသဝဘုရားရှင်ဆုံးမတဲ့တရားတော်မြင့်တေကိုလိုက်နာခြင်းသုံးခွင့်ရတဲ့ပုဂ္ဂိုလ်တို့သည်ကျေးဇူးပါသမဏကောင်းတဲ့အကျိုးတွေပြီးမယ်အာသဝတုကံရဲ့ယဟနာရောက်ကြရန်တံပြီးမှဘုရားကြီးကာလတာခြင်းသုံးတွေညပါသည်ကျောက်ပြီ စေရနာတလုံးအမြတ်ဆုံးမိမိပြုစေရနာဘဝကိုမြင့်မြတ်သောကုသိုလ်စေတနာမြင့်မြတ်သောကျိုးပေးကောင်းတဲ့အကြောင်းတရားတွေကောင်းတဲ့အကျိုးကိုပေးစေမကောင်းတဲ့အကြောင်းတရားတွေမကောင်းတဲ့အကျိုးကိုပေးစေတယ်အဲ့တော့အာဟုလို့စေရနာသရဏတရားတို့ဒီမကောင်းတဲ့ဘဝဒီမှာမြင့်မြတ်စေတဲ့ မကောင်းဘူးမကောင်းဘူးမကောင်းတာတွေပဲဖြစ်စေတယ်ကုသိုလ်စေတနာတရားတွေကြံ့ကြံ့တော့ရွေးပြီးတော့ကောင်းတာတွေပဲရွေးသိပြီတော့စိတ်ထဲမှာအားရစရာကောင်းတယ်ဒါကြောင့်ဒီဒီပုဂ္ဂိုလ်မဆိုးယဟန်ကြီးရဲ့လူဖြစ်ဖြစ်မိမိရဲ့အတိတ်ကကုသိုလ်စေတနာတရားတရားတို့ဒီဘဝသိပြီးလှပစေတယ် ကောင်းဆုံးကောင်းသောအကျိုးကိုပေးစီတယ်။ကောင်းသောအကြောင်းကိုပေးစီတာပေါ့။မကောင်းတဲ့အကြောင်းကြီးမကောင်းတဲ့အကျိုးကိုပေးစီတယ်။ဒါကြောင့်လောကမှာလူပဲဖြစ်ဖြစ်ယဟန်ပဲဖြစ်ဖြစ် မိမိပြုလုပ်တဲ့ကုသိုလ်ရဲ့တတ္တိဟာကုသိုလ်စေတနာဘောဝတင့်နေစီတယ်နှလုံးသားလားဒါဒီပြည့်စုံတဲ့လည်းပြောခဲ့ပြီးတဏ္ဍာနဲ့ပြည့်စုံသီလနဲ့ပြည့်စုံတတိအာဟုသို့တရားကိုအမြဲတမ်းတားမြစ်ပိတ်ပင်တတ်တော်တတိတတိဆိုတာတမ္မတတိမိစ္ဆာတတိမဟုတ်ဘူး ဒီသမ္မာတတိမြင့်ကျင်သည့်အာဟုတို့တရားကိုတားမြစ်တဲ့ဓမ္မနဲ့တူတယ်အာဟုတို့ဖြစ်စီတဲ့အာယုမသိမြတ်တွေကိုတားမြစ်တဲ့ပြိပ္ပံကုသိုလ်တရားများတွေအမြဲတမ်းတကောက်ဖွင့်တာတဲ့သမ္မာတတိမြင့်ကျင်အာတတိမြင့်ကျင်သည့်အာဟုတို့ကိုတားတယ်မြင်ကုသိုလ်တရားတွေကိုအမြဲတမ်းဖွင့်တာပဲသမ္မာတတိမြင့်ကျင်ကဥပမာမြတ်စွာဘုရားကပြောပြတယ် ရန်တို့တမ္မာတတိဆိုတဲ့မြင့်ကျင်ဒီရောတရားမှာတခုတည်းများဒီပေါ်တယ်ဆိုကြတို့တခုတည်းများဒီပေါ်ပြီးနေတယ်ထို့ယူပါမှာရောသူရောသားတို့ဒီတခုတည်းများတော့တက်ကလုံးတော်တော်စိတ်ပန်းကိုယ်နှောင်းဖြစ်ရအညုလို့ရှင်းရတဲ့ဥပ္ပါဒိယဉ်ချင်းပြီးနေကြရတယ်အဲ့တော့ရောသူရောသားတို့ဟာအာမလို့တေဝါလို့ရှံစည်းကို စုချံသီးရိုးလေးနဲ့ခတ်ထားတော့အပေါက်၄ပေါက်ထောက်ထားရှင်းတော့တောင်းရောက်အဲ့ဒီတော့ဒီမှာသုံးပေါက်ကိုဖွင့်ပစ်ထားတဲ့အသည့်တပတ်ကိုဖွင့်တာပြီးတော့အဆောင်ချောက်ထားတယ်အဆောင်ထားအဲ့ဒီအဆောင်ကအဆောင်သူကိုယ်တော်များဒီအရင်ရောက်အဆောင်နေတာသူတခုတမ်းများဒီမကောင်းတဲ့လူပိုက်တွေ လုံးအပ်ခွင့်မပေးတယ်။တကားပွင့်မပေးတော့တခုတွေဝင်ဝင်မရဘူး။ဓမြတွေဝင်ဝင်မရဘူး။လူမိုက်တွေဝင်ဝင်ဝင်လဲဝင်အတွက်မရှိဘူး။ကျော်တူရာတို့လူယူနေ။အဲ့ဒီဥပမာပဲ။ကြီးပါတရားနဲ့လုံလုံချတာနဲ့ပဋိဒါကြောင့်တောင်လေးတောင်ကလူလေးယောက်ထားမယ်။မရဘူး။ အဲ့လိုကြီးကလူမိုက်တွေမသိမြတ်တွေပဲရှင်းပဲရှင်တွေလုံးဝထွက်တော့ကျွန်တော်ပြပြဖို့ဒီမှတ်လာမယ်အလားတကားပါကြာဒါတကြီးပါသူကြီးပါတေပါလုံးဘုဟုတွေစိတ်ချလက်ချအိတ်ခွင့်ရတယ်လို့ခြေချမ်းကြတာနဲ့ထိုးဥပမာပဲထိုးဥပမာပဲတဲ့သမ္မာတတိမြင့်ကျင်ဆိုတဲ့တတိဆိုတဲ့သဘောတရားတတိဘုတတိသံဃောစီသမ္မာတတိ
Loba sindala, dota sindala, moa sindala, mamana itamisi alala. Misi baga me, misi asimu duri popo, loba dota boga. Makanyi ok, tadi nanti sita. Namoka atani, belube kone jam jimbe, bagone atan jimbe, wana jia atan, wana jia atan jimbe, pola jia atan dako. Tadi nanti sita, atan dako mulai. Nizi na kulem lemu, nizi kulem loba loba mona pomoloku. Chanze ye, pore pore ma loba loba mona pomoloku, nanze kule loba loba mona pomoloku. Sanze, tausi kulem loba loba mona pomoloku, yana kausi kulem loba loba mona pomoloku. Chanze judo si kulem loba loba mona pomoloku. Apomoloku do. ฉันน่ะบาเมนตะดิชิปอลาเนี่ยญีซีปอญิญตะดิกะจะขณะมาขณะปิปิขณะเปตัวน่ะญีซีและขณะปิปิขณะเปตัวน่ะญาซีและขณะปิปิขณะเปตัวน่ะญาซีและขณะปิปิขณะเปตัวน่ะญาณะกองซีและขณะปิปิขณะเปตัวน่ะเสกุและขณะปิปิขณะเปตัวน่ะปาจังตะดิ ตามันนี้เมฆนี้กูจ้องอยากแกมีตะดิเนี่ยเตียนกูโผล่หน้าเนี่ยปกติไปไส้พอๆไปอายุเล็กพอဖြစ်ပေါ်လာတဲ့မြတ်တော်အာယုလို့ဒီခဏဖြစ်ပြီခဏပြည့်နေတယ်ခဏလေးဖြစ်ပြီခဏပြည့်နေတယ်သို့သောဘောလို့ခဏဖြစ်ပြီခဏပြည့်နေတာသူဖြစ်ပေါ်လာတဲ့မြတ်တော်သင်္ကတတရားလို့ဒီအစည်းအဝေးနာဆုံးရှိ အဲ့ဒါတတိနဲ့ပညာပေါ်လို့မြင်နေတာယုတ်တရားပေါ်တယ်ပေါ်လာတဲ့ယုတ်ပိုင်းဆိုင်ရာသတိနဲ့ကပ်ပြီးကြည့်တယ်အဲ့ဒီသတိကလည်းတတိဘလို့တတိဘလာဝသတိဘူတမာတတိဘူတတ္တဘူနောက်ကတမာတတိဘူဖြစ်တမာတိဘူဖြစ်တယ်ပညာဟာလည်းဘူဖြစ်တယ် ညာကလည်းအထက်တန်းကြတဲ့ညာဖြစ်တယ်။အကြောင်းလဲခန္ဓာကိုယ်ရဲ့အဖြစ်ပေါ်မှုအကြောင်းညာဆိုင်ပြီးဒီစိတ်မမတ်ဒီစိတ်မမတ်ဒီစိတ်မမတ်ကိုကြပ်ပြီးကြည့်။ခန္ဓာရဲ့ထင်ရှားမှုပေါ်မှာဒီစိတ်မမတ်ကိုကြပ်ပြီးကြောင်းညာဆိုင်ပြီးတော့ကြည့်နေတဲ့ဒုဒ္ဒါကြောင့်ဒုက္ခသစ္စာမမတ်ကသစ္စာလို့ဖြစ်။ဒုက္ခသစ္စာမမတ်ကသစ္စာလို့ဒုက္ခသစ္စာမမတ်ကသစ္စာလို့ဒုက္ခသစ
ตัวจิตนี่ตัวจิตนี่ล่ะสาธุปมยะอสิขานะเนี่ยอติญญาณเนี่ยสิงเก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 สิ
ဒါပေါ်ဝရိယဘုဒ္ဓတိဘုသမာတိဘုပညာဘုဒိသောဘုငါးပါးနဲ့ပြည့်စုံတဲ့ပုဂ္ဂိုလ်သည်
ပြီးတော့မပေးသင့်ကာလပတ်လို့လူလို့မရပါစေတည်းဒီဆိုတောင်းတယ်အဲ့ဒီစေတနာတို့တော့နောက်ဆုံးချိန်မှာချမ်းသာကြွယ်ဝတဲ့သောတိကတတိဖြစ်အိမ်မှာနေလူလူပေါ့ပါရသူအတိတ်ကပြုလို့တဲ့ပုဂ္ဂိုလ်စေတနာနော်လူမိမှာသူ့အတွက်လူမိမလူလောကထဲမှာသူ့ကိုသူ့မိမဖြစ်နေမရှိ เอ้อแต่ยามนี้ลูกโกเนี่ยนำมิ้นนี้ลูกโกเนี่ยเหมี่ยวจ้องก็อลนช้อมวยหลับปาละก็เหมี่ยวจ้องตัวขอไปอ่ะเหมี่ยวจ้องตัวก็ไอ้ช้อมวยหลับไอ้เหมี่ยวจ้องตัวหาตุ้มมาควินคลอกปาควินคลอกตรงนี้ไอ้นี่ควินคลอกเนี่ยมาเจ้าตีปาละมิ้นอลนเล่นเองนี่เพ อลุโลตะกะเอริจอกชีดะเนี่ยเนี่ยอกลงนี้เนี่ยจอกติตะโกโลไอ้นี่ตะอุโลมาอกลงเจ็ดเนี่ยจอกไอ้นี่ควินกะลอกนี่โหสีทาเนี่ยอลุตะมาเนี่ยอเมหาจีชีดะไอ้นี่มาดาหินโอดาทะเม้นโซทะเม้นโอดีแท้ดาดาปาหินดาบาหินตั้งสีทาไจ้ดาลาอยู่ซะไอ้นี่โอเลมาอีโลติเบดรอมมายอกกะบอง ฉันนี้โดดนี่แหละเบะเดรอมมายอกตัวจริงไม่ใช่จริงได้มั้ยโมลิยินดีได้มั้ยเนี่ยตะคันน่ะซึ้งซ่ามาอ๋อไอ้หลูชีก้าวมาตะคันแล้วไม่กลัวแล้วทําไมโอ้ดิเฮ้โอ้ดิชีเตก้าวมาอ่ะนะตะคันตะเนียเลมาลงดาราโอ้ลาอุลาซ่านี่ที่ปกโจต้ายินดันไม่ค่อยจะไปหลูญูปาตามาอุลาใส่ได้จ้ะไอ้หลูเนี่ย อ๋อโสติกะตะเนี่ยตะทีลุเนี่ยกังก้องไล่ตามาเปล่ามาไอ้นี่တော့อตุลกาฤโซเนี่ยหยอกย้อนตัวมาปาละจริงๆตัวเล็ดแต่โป๊ดเนี่ยองค์ษาที่บาหิโซปีตะคาร้องอ่ะอะซะระตะเม็งก็ยောက်ตรุไอ้นั้นหลอยิงนั้นหลอยิงโหเป็ดแต่ส่องยิงอะอลุอลุเตอะยองตะเป็ดไปเนี่ยจี้แจ้เนี่ยเอ้อล่ะดาซะตะเม็งยောက် ยะละอะซะตะมีไอ้นี่มาโซติกะไอ้นั้นมาอ่ส่องนี่ตองมาอ่ส่องจองอนุทมีตองมาอะซะตะมีหน่อยปูล้นลูกอะซะตะมีนี่อนาอนาก็เผ็ดต่อปูล้นลูกยัดตองเลยขัดเลยตัวไอ้นี่ว่าเอ๊ะนี่แหละอะซะตะมีลูกลาไล่ต่อปูล้นลูกอากุตุเนี่ยล่ะโหลอวะโทสะมวาดิถ้าจะต้องจานเนี่ยปกปู่เลยสู้တော့กูเลยเอ้อละอะซะตะมีก็ โซติกะตะทีเนี่ยตอนอตุลกาลีเนี่ยอนามะรู้อตุลกาลีมีดิบ่บ่จักเอ้อซอดิดิษาษะเม็งก็บอกได้โซติกะตะทีโซติกะเต็มเม็งมาบ่รู้หมู่นี่ตะแลโมราหมู่บ่หมู่นี่เยมิ้นนี่ล่ะมิ้นนี่ล่ะอโคมวยนี่ก็ผู้หลองเนี่ยปิตาจองตุลกาลีญาติอโคมวยนี่มาคันแล้วตัวนี้จ๋าปู่น้อง โอ้แห่ตะโหลล่ะอตุลกาลีนี่อนามีเนาะอาจารย์ท่านมีไอ้ตบอจ๋าอ่าตัดแม่เนี่ยแต่ไม่ซวยก็ล่ะเว้ยจะต้องคิดจะพูดอ่ะไอ้นี่เนาะทุกสิ่งแต่มาบรู้จินตนาแต่ในนี้มาที่โสติกะตะทีตาธนาเนี่ยวนยောက်ตาธนาเนี่ยวนยောက်ไปแล้วสิมาที่นั้นเนาะจีเนี่ยแต่ก็ว่า ดูละกาลงาเต็มเลยอปอกๆโหมาโหยต่อมาลูกอ่ะดิไม่ยากเต็มโหสิ้นซาแล้วตลอดหมู่ไม่อืมอะแล้วดอกไก่จ้องเสียกองเลยกิริยาถูกแท้เนี่ยพวกกิริยาป้าเนี่ยพวกดูเออเราบาบอกแล้วตัวโสติกาเนี่ยติเลสสะไอ้ละเลยเนาะเมญีละบ่เลยงาเลสสะโหลจริงๆจิตุตอมาเป็นผู้เมญีกว่าผู้ อาจารย์ท่านมีก็เลยแนะนําว่าสินยอมล้างสีอาชีพอ่ะเนาะอาจารย์ท่านมีก็สินยอมล้างสีอาชีพที่โสติกะตะทีก็มิ้นนี้เนี่ยหลุชื่อดอกอยู่ป้อเลยนาတော့จุบมาเป้กูเลยเล็กๆเพียงนะดูท่องอยู่ด้วยชุดตาไม่อยากตู้มามาเป้เว้ยไอ้ตรงมาไม่อยากหรอกชุยเปลี่ยนว่าแก่ๆมิ้นนี้เนี่ยตะเกลือจีนน่ะหลุชื่อเนี่ยแก่ๆแล้วก็อสูรนี่ผ่านไปป่ะ
Alu lekali kai jene jok nai cha. Kudu tadi lelau cima dale su dakana sina o adik pali pike de poku. Mimi do pike na gade kudu pala mi dakani di. Lu ji du winya dale pala mi ji ba du bu. Poku ji du winya dale pala mi ji ne ba du bu de gara ma du. Adik ka no. Adega kudu aji de kudu kau mudi nau suci ma aji do chau bangu yada po. Ayo midi ku yehan pi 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 kudu lo pe shini kudu de ni doa me. Yehan da pi di kana pi di ba sami kana da kudu de ni doa me doa. Ode la. Edo lu yin doja ba kudu. Chata mi le kua doa doa tui pi doa tiya ma pi me. Ba doa le tui di zodi ga da di ga pea chi no te ni ku. တဲ့ချင်းနဲ့ချင်းညနာနဲ့ချင်းတရားတရားနာရှိသူရဲ့တရားအရိယာဖြစ်နေပြီဇောတိကတည်းချင်းနေကြတော့အတုလကာလီကိုပြောပြနမငါမရှိတဲ့နောင်ပိုင်းမှာတင်းဒီကိုနေရာကိုပြန်တော့ငါဒီအီလောကကြီးကိုစွန့်တော့မယ်ဘုရားအတုလကာလီကလည်းအရှင်သာပြောတဲ့အတိုင်းပါပဲ ကြည့်တော့ဘုရားရှင်တန်သွားတရားနာရင်တရားနာရင်ねရှင်ရှင်စိတ်တွေကြောင်းလိုက်ပါတပိတော်တပိယံဘာနေဘုရားတော့ပပိသာဥပဒါမနာဒီတပိတော်ညာသူကပြီးတော့မှာတင့်မိမ့်မစီကခွင့်တောင်းတာခွင့်ရပါဘုရားဝေတရားဆိုညာနာတယ်ညာသူအိပ်ပြီးခေါ်လိုက်တော့အိပ်ပြီးခေါ်လိုက်တဲ့အရဟန္တတရားချိန်မြှင့်ပြီးသားလေးတရားမှာ ဘဝတဏ္ဍာမှာသင်္ကန်းပရိစ္ဆေရလူတွေဘုရားကုသိုလ်ကောင်းမှုကသင်္ကန်းကအသီးသာချားစီရမလို့ပါနေပေတတ်ကအာကြီးတော့ထောက်ပံ့နေရတာကိုတချို့ဘုန်းကြီးတို့ကဘုသူတွေဘာပြောပြောတချို့ကပြောတယ်အဖိုးကြီးမကိုတရားကိုသူတို့ဒီလသမားတွေပညာအားထုတ်ပြီးတော့ပဲဒီလိုတန်ဓာတ်တွေလူဟုတ်တမ်းမို့တာဘုန်းကြီးအလုပ်လားဘုန်းကြီးလုပ်เสียမလို့ပါဘူးဒီမှာအတင်းပြောတဲ့ဘုန်းကြီးရှိတယ်လူလူတန်းတွေ အခါကျကပ်ပြရတဲ့နမကြီးပိုက်ဆံယူပြီးတော့ကိတ်ပိုက်ပိုက်ဆံယူတဲ့ငါခဏပြီးရော့လဲအဲ့တော့သူကြည့်ဖို့ကအပြစ်ပြောဟာပါလေဘုန်းကြီးတော်စီအရောပိုက်ဆံတိုင်းနဲ့ဘာလို့လဲညာလို့လဲအဲ့ဒီပုဂ္ဂိုလ်ကစေတနာမွဲလို့ပြောတာဟုတ်တယ်လားစေတနာမွဲလို့ပြောကြတယ်ဘုန်းကြီးပြောရင်အဲ့ဒီဘုန်းကြီးရဲ့စေတနာမွဲလို့အဲ့တော့သူကစေတနာမသူမရှိလို့သူ့မှာမရှိဘူးလေသူများလူတာပဲစားတယ်လေ ကိုယ်စေနာမြေကိုလူဥတ္တမဆိတ်ရှိဟုတ်တယ်လားဘုရားရှင်ကပြောတယ်သုမနာသုတော်တယ်မှာရှင်သမီးသုမနာတွေဝီတဲ့ယဟန်ပြည့်စုံလူပြည့်စုံမြည်သိပုဂ္ဂိုလ်ဆိုတရားတရားနဲ့သူညနဲ့သီလနဲ့သူပညာနဲ့သူညပါတယ်တဲ့သူတော့ဧကောတန်ကောဧကောလည်းတူးသောပုဂ္ဂိုလ်ကပေကံစွန့်ခြင်းမအားကောင်းနဲ့တူးသောပုဂ္ဂိုလ်ကပေကံစွန့်ခြင်းမရှိဘူးထိုပုဂ္ဂိုလ်တို့သည်တန်တရာတစ်ချောင်းလုံးမှာမတူဘူးတဲ့အ
ตุ๊ดตอตระเดียบิกันสอนเจมุวาทนาปาเลปุคคุปิยติกันสอนวาทนาปาเลปุคคุโดติลุโลกมาจีเนอะเตปูชีอะเส้นโกหละชาตาจีจีเตอินอาบละจีเตหอดละปัญญาญาณอาตองเนอะจูงาบะกูยะนะพี่เนเดอะจูงาบะนาวสุเยหันปิโลตาธนาเดกูวินยอกยินตองมาเบเด สวดเองก็จองได้ปิสิลีบาเนี่ยปัดติโลลีนี่ไม่ใช่ปิโซเลยถูกปิกันสอนเนี่ยปุ๊บปิกันสอนยังไม่ใช่ได้ปุ๊บว่าไม่ใช่ตัวเมียกูยอมเลยยะเอาเดี๋ยวละถ้าสมมุติแม่สอนเนี่ยได้ตัวรู้อาทุรุยะหันนาพี่ยังบอกเนี่ยเอ๊ะเชื่อใจมียะหันนาพี่ยังเนาะงาเบียทุเรศุกูบอกเราเนาะ ยะหันนาพี่เนาะทุเรศุกูบอกเราเนาะยะหันนาเพียงตัวเองปี้บิได้กิจสารนี้กิจสารนี้ก็คือสรุปยะหันนาพี่ดีกาลได้อ๋อกุตุลุอะเดเข้าใจละถ้าจะมาลุพยัญชนะตานาโรยีมากุตุกองบิยินดีได้กระทำมาลุเนาะพอยินดูเจ้าแกบีบีตัดดาบลาตัดดาบลาวัดตามมา ตระเนี่ยในนี้โดนเลยพวกตระอาลูเลยวริยาอาลูเลยตติยาตมาริยาติญญาอาลูเลยทุกอาณาบัตรโฉฉันทาพี่เนาะตมาริดิไม่เก่งกว่าแม่ตมาติกะบ่ไม่เก่งกว่าแม่ตมาวายมะตมาติตมาตมาริกว่าแม่ตมาวาทันตมาตมาสิกว่าเนาะ
โทติละมิเกตมะติมิเกปัญญามิเกปวามิอภิโรอาตมะปุญญะเนยะหันดาจองจายะหันดามีมาทีဖြစ်စီနိုင်တယ်သဘောပေါက်တယ်เนาะဒါလိုဆုံးအောင်ပြောလဲပုံပဲဒီဇောတိကတတိယယဟန္တာလဲဖြစ်နိုင်ရောနာမည်ကြီးလေးပါးကအတုလကာရီကိုချက်ချင်းသူ့မြောက်ကြောပြန်ဖို့ဒီသူစံနိုင်ခဲ့တဲ့ 困难性，苦心在的，不得长久的，阿罗了，不要管他。阿扎达米那背过来了，喏，阿扎达米那个背过来了，没办法背过来了，都倒一撇多了，倒就倒两撇多了，没事的。刚刚这个什么的，不都背的了没？所以讲的天不背的，你不在乎啥不在乎背的，不如就背的么不，好点了。 การแม่คนในการยิ้มดูเลยไอ้เรามาลับพยาบาลเนี่ยเราพยาบาลจ้าแต่แม่ก็เกจิคุณตุสุดาจักรธรรมนี่เปลี่ยนรูปยามแล้วแต่ยังไม่รู้การเปลี่ยนรูปยามเนาะการอายะจันอายะเพียอายะโลกอายะดีเลี้ยงมาเปลี่ยนเชิงรูปยามแล้วส่วนพยาบาลไม่ต้องเลยดีนี้อารมณ์อารมณ์เราอยู่ตัวเราบางอย่างจักรธรรมเนี่ยตอนนั้นเด็กมาพี่ แล้วตัวพยายามไม่ตรงนี่บลัดตุ๊กดังกว่าสีขันไม่รอมีวิตุตันนันเนี่ยมาอิสุบันตังตองโลชันตาเพดวงสิเนตระเดียเล็กไอ้ท่ากับพยายามสายจอริยาตุลตัวก็มาตียาตัวดุกัดเทศสาวกวยยันเนี่ยที่มีเนี่ยว่าสิอเมริกาโยเซเนี่ยต้องตมุริยาเทศสาวกแม่กัดเทศสาวความยาลุนิโรจาเทศสาวดีก็กันเนี่ยเป็นกองมาบัดวีแลนเดนไนจ้าว่าสิกองนาดี ตาดิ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 ตา
Ya,
Buddha ato nyida Yano do ato yato Kudo mandamya rigo Vamya vanta swashi Dari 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 Kudo mya Anya Anya Yura muja Pagola Ariya dula gondo Buddha ato nyida Yano do ato yato Kudo mandamya rigo Vamya vanta swashi Dari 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 Kudo mya Amya Amya Yura muja Pagola Ariya dula gondo Buddha ato nyida Yano do ato yato Kudo mandamya rigo Vamya vanta swashi Dari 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 Lalu jarana sandamya kato ijan daya chiyangwe Pesu bandagwe kozi konga teyatru bijawasi Turo tiyane yongwe nyajawasi